በስመ አብ ወወልድ ወመንፈስ ቅዱስ አሐዱ አምላክ። ጸልዩ በእንተ ጽንዓ ዛቲን በግዕዝ ንባብ እልላችኋለሁ። ጸልዩ በእንተ ጽንዓ ዛቲን የሚለው ካህን ነው። እግዚኦ ተሣሃለነ ደግሞ ሌላው ሕዝብ ይቀበላል ማለት ነው። ጸልዩ በእንተ ጽንዓ ዛቲ መካን ወኵሎን መካናት እንተ አበዊነ ቅዱሳን ወገዳማት ወአዕሩግ እለ የኀድሩ ውስቴቶን ወዕቅበተ ዝንቱ ዓለም በምልኡ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። ጸልዩ እግዚኦ ተሣሃለነ ይላል ሕዝቡ። ጸልዩ በእንተ አበዊነ ወአኃዊነ ዱያን እለ በኵሉ ደዌ እለ ውስተ ዛቲ መካን ወእለ በኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ በጥዒና ወሕይወት ወይስረይ ለነ ኃጣውኢነ። ጸልዩ በእንተ አበዊነ ወአኃዊነ እለ ይነግዱ እመሂ በበድው ወእመሂ በባሕር ወእመሂ በአፍላግ እመሂ በቀላያት ወበኵሉ ገጽ ወእመሂ በኵሉ ፍናዋት ከመ ይምርሖሙ እግዚእ ወያግብኦሙ ኀበ ማኅደሪሆሙ በፍሥሓ ወበሰላም ወይስረይ ለነ ኃጣውኢነ። ጸልዩ በእንተ ፍሬ ገራውህ ወአዕዋም ወአውያን ወኵላ ዕፅ እንተ ትፈሪ ፍሬ ውስተ ዓለም ከመ ይባርኮሙ እግዚእ ወያብዝኆሙ ወያፈጽሞሙ በሰላም ዘእንበለ ሙስና ወይስረይ ለነ ኃጣውኢነ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኵሎሙ ምኵናነ መኳንንት ወያራኅርኅ ልቦሙ ላዕሌነ በኂሩት በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ሀገሪትነ ኢትዮጵያ ወመጋብያኒሃ ወእለ በአጽናፊሃ መስተቃትላነ አጽራር ከመ እግዚእ ይዕቀብ በሰላም ወበእንተ አብያተ ክርስቲያናት ዘኵሎን ዓለማት የሐልዩ ሠናየ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኃዊነ እለ ኖሙ ወአዕረፉ በእንተ ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ቆሞሳት ወአበዊነ ቀሳውስት ወአኃዊነ ዲያቆናት ወአበዊነ መነኮሳት ወአኃዊነ ሕዝባውያን ወኵሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ነፍሰ ክርስቲያን ሕዝብነ ለይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስ ደኃሪት ወይስረይ ለነ ኃጣውኢነ። ጸልዩ በእንተ ሰላመ ቤተ ክርስቲያን ቅድስት አሐቲ ጉባኤ እንተ ሐዋርያት ወመድኃኒተ ሕዝብ ወዕቅበተ ኵሉ መካን ወይስረይ ለነ ኃጣውኢነ። ጸልዩ በእንተ ሕይወቱ ወንብረቱ ለብፁዕ ወቅዱስ አቡነ ማትያስ ፓትርያርክ ርእሰ ሊቃነ ጳጳሳት ዘኢትዮጵያ ወአበዊነ ሊቃነ ጳጳሳት ወኤጲስቆጶሳት ወአቡነ ክቡር ሊቀ ጳጳስ አባ ሄኖክ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኀ ዘበሰላም ወይስረይ ለነ ኃጣውኢነ። እነዚህ ስሞች ፓትርያርኩ እንደዚሁም ጳጳሱ ሲለወጡ ይለወጣል ስሙን፣ እገሌ እንደማለት ነው። ጸልዩ በእንተ ዝንቱ ማኅበርነ ወኵሉ ማኅበረ ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም ወይስረይ ለነ ኃጣውኢነ። ጸልዩ በእንተ እለ ያበውኡ መባአ ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ይጻምዉ ወይዜከሩ ቤተ ክርስቲያን በኵሉ መካን ርቱዓነ ሃይማኖት ከመ ይባርኮሙ እግዚእ ወይሥዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውኢነ። ጸልዩ በእንተ እለ ይሔልዩ በእንተ ቍርባናት ወዕጣናት ወዘይት ወመጻሕፍት ለአንብቦ ወኵሉ ንዋያተ ቤተ መቅደስ ከመ ይሥዮሙ እግዚእ በዘይኄይስ በኢየሩሳሌም ሰማያዊት ወይስረይ ለነ ኃጣውኢነ። ጸልዩ በእንተ መላእክት ወሊቃውንተ ቤተ ክርስቲያን እለ አዘዙነ ከመ ንዘከሮሙ ለእለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ ምኵናነ መኳንንት ወዐበይት ወሥልጣናት ወይስረይ ለነ ኃጣውኢነ። ጸልዩ በእንተ ድኩማን ወምስኪናን ወመናስሕ ወእጓለ ማውታ ወዕፁባን ወዘራእያን ወሐረሳውያን ወእለ ይሠይጡ ወይሣየጡ ወኵላ ነፍስ ዕፅብት ወኵሉ መካን ከመ ይምሐሮሙ እግዚእ ወይሣሀሎሙ ወይስረይ ለነ ኃጣውኢነ። ጸልዩ በእንተ እለ ይትመነደቡ በቤተ ሞቅሕ ወእለ ውስተ ፄዋዌ ወእለሂ ተሰዱ ወእለሂ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውኢነ። ጸልዩ በእንተ ርዕደተ ዝናማት ወዕርገተ ማያተ ባሕር ወአፍላግ ዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ። ወያስተፍሥሕ ገጻ ለምድር ወያጽንዕ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ ለነ ኃጣውኢነ። ጸልዩ በእንተ እለ ይቤሉነ ወአዘዙነ ከመ ንዘከሮሙ በጸሎትነ ከመ እግዚአብሔር ይዘከሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ዛቲ ሰሙን ከመ እግዚእ ይፈጽማ በሰላም ወያሰስል እምኔነ ተቃርኖቶ ለጸራዊ ወያድኅን ነፍሳቲነ ይምሐረነ ወይሣሃለነ ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ከዚህ በኋላ እግዚኦ መሐረነ ክርስቶስ 41 ጊዜ ዓዲ ወይም ደግሞ 41 ጊዜ ኪርያላይሶን ከሁለቱ አንዱ ማለት ይቻላል። እግዚኦ መሐረነ ክርስቶስ ወይም ኪርያላይሶን ማለት ይቻላል ማለት ነው።